རི་སེབ་ཤན་ནི་གེ་ཊི་ཀ་ཡིན་ལེ། ང་ཏང་དགའ་བསུ་ཞུ་ཅེས་ལ། སྐུ་མགྲོན་པ་ལྷན་རྒྱས་ང་ཏང་དུས་མ་ཉུང་ཅེས་མ་ནེ་མི་རུག་པའི་དགའ་བསུ་ལ་མཛད་ཅེས་ཡིན་ན། Councillors, directors, མི་རིགས་པོ་ལུས་ས་མ་ནོག། མི་རིགས་པོ་ལུས་ཤེས་སི་ཕི་ཡ་ཏེ་ནེ་ང་དང་ལམ་ལུགས་སྲོལ་པོ་ཁ་ནེ་མེད་ཁག་ཅན་ཨིན་ནོག། ལམ་ལུགས་སྲོལ་ཟེར་ཁན་པོ་ཏེ་ནེ་ང་དང་ད་ལོ་མང་པོ་ནེ་ལོ་སྟོང་སྟོང་ནེ་མ་ནེ་ང་དང་ཨ་བི་མེ་མེ་ནེ་བརྒྱུད་དེ་ཡོངས་ཁན་ནེ་ཏེ་ནེ་ད་གླུ་ཞབས་བྲོ་ཨིན་འགྲོ། ཏེ་ནེ་ཏེ་ན་ཙོགས་ལ་ད་གཙོ་བོ་ཏེ་ནེ་སྐད་དང་ཡི་གེ་ཨིན་ནོག། གཙོ་བོ་སྐད་དང་ཡི་གེ་ཨིན་ནོག། ཏེ་ནེ་ཏེ་ནང་མཉམ་པོ་ཞོར་ལ་ཏེ་ནེ་གྱོན་ཆས་རྒྱན་ཆ། ཏེ་ནེ་བཏགས་ཅེས་སི་རྒྱན་ཆ་བཏགས་ཅེས་དང་གོ་ལག་གོན་ཅེས་སི་ཏེ་ཚང་མ་ལམ་ལུགས་སྲོལ་ལི་ནང་ཆ་ནོག། ཏེ་ནེ་ང་དང་ད་སྐད་དང་ཡི་གེ་བོ་མི་ཞིག་ག་དཔེ་བོར་ན་སྲོག་ཙོགས་ཤིག་ཨིན་ནོག། ང་དང་སྲོག་མེད་ན་ཏེ་ནེ་མི་བོ་ཕུང་པོ་ཟེར་ར་ནོག། རོ་ཟེར་ར་ནོག། ཏེ་བོ་ཕན་ཐོགས་མེད་ཁན་ཞིག་ཨིན་ནོག། ད་སྐད་དང་ཡི་གེ་མེད་ན་ཏེ་ནེ་ང་དང་མི་རིགས་པོའང་རོ་ཙོགས་ཤིག་ག་གྱུར་ཏེ་ཏེ་ནེ་མེད་ཁན་ཏེ་ནེ་ཀུ་ལེ་ཀུ་ལེ་མ་ནེ་མེད་ཁན་ཆ་ནོག། སྟོང་ཆ་ནོག། ཏེ་ནེ་ཏེ་བོ་སོང་པ་སྐད་དང་ཡི་གེ་བོ་མ་ནེ་ཕྲང་པོ་བོར་དགོས་ཤེས་པོ་ང་དང་མི་རིགས་ཀྱི་ཕི་ཡ་མ་ཁག་ཅན་མ་འོངས་པའི་ཕི་ཡ་མ་ཁག་ཅན། གོང་ནེ་གོང་དུ་འཕེལ་བཅུག་ཅེས་དང་ཡོང་ཅེས་ཅན་ནི་གཞོན་སྐྱེས་ཀུན་ནི་ནང་ང་ཨི་ཤེས་པོ་བཅུག་ཅེས་སི་ཕི་ཡ་དེ་རིང་ལ་དྭགས་སྐོར་གཡེང་སི་ཕི་ཡ་ང་དང་སྤེལ་ལ་མཛད་ཅེས། ག་བྱང་ཐང་ལྗོངས་པོ་ས་ཆའི་མཛེས་སྡུག་སི་ཐོག་ནེ་ཡིད་འཕྲོག་པོ་ཡོད། རིའི་སེམས་ཅན་ནི་ཐོག་ནེ་ཕྱུག་པོ་ཡོད། ཡུལ་ལི་ལམ་ལུགས་སྲོལ་ལི་ཕྱོགས་ནེ་ཕྱུག་པོ་ཡོད། ཡང་བཞོན་ཆུར་པའི་མར་འོ་མ་ཏ་རེ་ཕྱོགས་ནེ་ཕྱུག་པོ་ཡོད། འི་བྱང་ཐང་པོ་ང་ཏང་སྐོར་གཡེང་སི་ཕི་ཡ་ངོམ་ཆོར་ཅོས་ཏེ་ཡང་སྐོར་གཡེང་པ་མང་སང་མང་སྤེལ་ཏེ་ང་ཏང་ཡུལ་ལི་ནང་ང་ཡོང་སྒོ་སྤེལ་ཅེས། ང་ཏང་ཡུལ་ལི་ནང་ང་གཞོན་སྐྱེས་ཀུན་ན་འཚོ་བའི་མཐུན་རྐྱེན་སྤེལ་ཅེས། ཡང་ཏེ་ཕི་ཡ་འོ་འི་ཙོགས་སི་ལམ་ལུགས་སྲོལ་ཀུན་ང་ཏང་ངི་ངོམ་ཅེས་དང་མཉམ་པོ་འི་བྱང་ཐང་རེ་བའི་དགའ་སྟོན་པོ་ཏེ་བོའི་མི་ཌི་ཡམ་ཞིག་ཏེ་བོའི་ཐབས་ཤིག་ཏེ་བོའི་ལམ་ཞིག་གྱུར་ཨིན། ག་བོའི་ཡོང་ཅེས་ཅན་ནི་དུས་སི་ན་བྱང་ཐང་པོ་མ་མིང་ཅན་ནང་མ་ལར་རྒྱ་མཐོན་པོ་ཅོས། བྱང་ཐང་ངི་ལམ་ལུགས་སྲོལ་སྲུང་སྐྱོབ་བི་ཕི་ཡ་གོང་སྤེལ་ལི་ཕི་ཡ་རྒྱུད་འཛིན་ནི་ཕི་ཡ། དེ་རིང་ཡུ་ཊི་ལ་དྭགས་གྱུར་ཏེ་སྟིང་ནེ་སྲིད་བློན་ནརེན་དྲ་མོ་དིའི་སྐུ་མདུན་ནེ་ཅི་ས་གང་ཐོག་ནེ་རྒྱ་ལམ་མི་ཐོག་ནེ་ཨིན་འགྲོ། མི་རིགས་འཕྲིན་སྐྱེལ་ལི་ཐོག་ནེ་ཨིན་འགྲོ། གསར་སྤེལ་ལི་ཐོག་ནེ་ཨིན་འགྲོ། ཡོན་ཏན་ནི་ཐོག་ནེ་ཨིན་འགྲོ། དུད་འགྲོ་རྒྱུད་སྤེལ་ལི་ཐོག་ནེ་ཨིན་འགྲོ། ཅི་ས་གང་ཐོག་ནེ་ང་ཏང་ངི་ན་མི་སྣ་ཚོགས་ཡར་རྒྱས་དེ་རིང་ང་ཏང་ངི་སྒྲུབ་ཨིན་ཡོད། ངས་དེ་རིང་དུས་པེ་ཀ་སྤེ་ར་ཁ་ཅིག་ཉེ་ཞ་ཁྲོས་འདུག་གེ། ནོ་མེ་ཌིག་ཀལ་ཅར་སེན་ཊར་ཞུ་ཅིག་ནང་བྱང་ཐང་གང་པོའི་ཕི་ཡ་ང་ཏང་ཉུ་མེ་ཀ་མ་ཆེན་མོ་ཀལ་ཅར་སེན་ཊར་ཅོ་ཅེས་ཨིན་ནོག། ག་བོའི་ནང་ང་བྱང་ཐང་ངི་ལམ་ལུགས་སྲོལ་ནང་བྱང་ཐང་ངི་སྐད་ཡིག་གི་ནང་བྱང་ཐང་ངི་རིག་གཞུང་ཕྱུག་པོ་ཀུན་རྒྱུད་འཛིན་ནེ་རྒྱུད་འཛིན་ཚག་པ་ང་ཏང་ལུས་ཅུག་ཅེས་སི་ཕི་ཡ། སྐོར་གཡེང་སི་ཐོག་ག་ཉེ་ཞ་འི་དུས་སྐུལ་ལེ། དུས་ཤིག་ཡོད་པིན་ང་ཏང་བྱང་ཐང་པ་ཚང་མ་ལོ་ར་ཀ་ག་ཙོགས་ཀ་བཀག་སྟེ་ཡོད་པིན། རྒྱ་གར་རི་སྐོར་གཡེང་དང་ཕྱི་རྒྱལ་ལི་སྐོར་གཡེང་གཉིས་ཀ་ཡོང་ཅུག་པ་མེད་པིན། མ་ཚད་ཉེ་ཞའི་དུས་ཚ་ཨིན་ན་ལོ་མའི་ཟམ་པའི་ཀ་ནེ་ཧན་ལེ་ལྡེམ་ཇོ་ག་སྐྱོད་ད་འགྲོ་ཡ་ཀུ་ཡུལ་ལ་སྐྱོད་ད་འགྲོ། ང་ཏང་ངི་ཡུལ་ལི་མི་གུན་ནང་ཇོ་ལ་ལོངས་ཏེ་ལྟ་རྟོག་ཚད་ནེ་ནད་པེ། ཀ་བོ་ང་ཏང་ངི་བྱང་ཐང་པ་མི་ཞིག་གི་ཕི་ཡ་མ་གོབ་ནོན་ནང་ཚོད་ཅད་ཨིན་པིན། རང་ལེ་ཁྲོམ་ལ་སོང་སྟེ་ཚོང་ཉོས་སེ་ཁྱོང་ང་ཅིག་ནང་ཕི་ཏོག་ག་ཁང་པ་ཡོང་ཙ་ནེ་ང་ཏང་རང་ཡུལ་ལི་ཀ་ང་ཏང་རང་ཁང་པ་ཆ་ལ་ང་ཏང་རང་ཇོ་ལ་ལོངས་ཅེས་སི་དུས་ཤིག་ཡང་ཡོད་པིན། དེ་རིང་སྲིད་བློན་ནརེན་དྲ་མོ་དིའི་སྐུ་མདུན་སྐྱོད་དེ་སྟིང་ནེ་ཙམ་ཞིག་བྱང་ཐང་ངི་ནང་དགག་བྱ་བཏང་སྟེ་ཡོད། ཏེ་ཨིན་ནར་ལེན་པར་མིཊ་པོ་ཚང་མ་འཐེན་ཏེ་རྒྱ་གར་རི་སྐོར་གཡེང་པོ་ཚང་མ་དེ་རིང་བྱང་ཐང་ངི་ནང་ང་ཏང་ཕུལ་ཏེ། 21 से ऑर्गेनाइज करना स्टार्ट किया था। मैंने 2021 में sericulture and tourism join किया था लद्दाख में। जब मैंने ज्वाइन किया था, कोविड के बहुत सारे रिस्ट्रिक्शंस थे। जब कोविड का सिचुएशन थोड़ा इम्प्रूव हुआ तो कल्चरल एकेडमी में हमने कहा कि अब हमारे लद्दाख में फिर से ज़िंदगी को हमें चलाने की ज़रूरत है, एक नॉर्मल कोर्स पे लाने की ज़रूरत है। तो वैसे ही प्रोग्राम्स का जब हम एक शेड्यूल बना रहे थे कि इस साल हम क्या-क्या करेंगे, आज़ादी के अमृत महोत्सव का भी शुरुआत हो चुका था, उसके अंतर्गत हम क्या करेंगे और अदरवाइज हमारे यूटी में हम और क्या करने जा रहे हैं। जब हम ये सब कर रहे थे तो मेरा कल्चरल एकेडमी लेह की तरफ से एक सुझाव आया कि सर, हम एक चांगथांग में एक नॉमेडिक फेस्टिवल ऑर्गेनाइज करने की हमें ज़रूरत है, क्योंकि ये एक ऐसा आइसोलेटेड और सिक्लूडेड एरिया था जो पूरी तरह से दुनिया से कटा हुआ। རྒྱལ་རབས་ཟེར་ན་ཨི་ཙམ་གྲངས་ཀའི་ནང་ང་ཏང་ཀེབ་ནེཊ་མི་ནིས་ཊར་ཧབ་ཏེ་ནང་ཀེབ་ནེཊ་མི་ནིས་ཊར་རེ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 ་ང་ཏང་ཡུལ་ལི་གནས་སྟངས་གནས་ལུགས་ཀུན་ཅི་འདུག་ཏེ་བོ་སྐྱོད་ཅེས་སི་དེ་རིང་ཐུགས་རྗེ་ཡོད། ཚང་མའི་སང་ང་ལ་ང་ཏང་ཨོ་ནར་བལ་མེམ་བར་ཨོཕ་པར་ལི་མེནཊ་ག་འཇམ་དབྱངས་ཚེ་རིང་རྣམ་རྒྱལ་ལ་ཆ་ཅེས་ཨིན་ནོག་བསམ་མ་རག་ཨི་དང་ཨིན་ནོག། ཅི་ཕི་ཟེར་ན་ཨི་ཙམ་འབད་བརྩོན་མཛད་དེ་མ་ནེ་འཆར་གཞི་གཅིག་གི་སང་གཅིག་ག་ཡང་རྒྱས་སེ་སང་རྒྱས་ས་ཁྱོང་ཅིག་དང་ངས་བསམ་མ་རག་ཨི་ཙམ་དེ་རིང་བྱང་ཐང་གནས་ལུགས་ཀུན་རྒྱལ་ལ་ཆེན་ཨིན་ནོག། ཏེ་བས་ང་ཏང་ཀྲེ་ཌིཊ་པོ་ཨོ་ནར་བལ་མེམ་བར་ཨོཕ་པར་ལི་མེནཊ་ག་འཇམ་དབྱངས་ཚེ་རིང་རྣམ་རྒྱལ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཡང་ང་ཏང་དེ་རིང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལས་སེ་ཙམ་ཞིག་ང་ཏང་འཆར་གཞི་བབ་བད། ཏེ་བས་ང་ཅའི་གཙོ་ཨོ་ནར་བལ་ཅིཕ་ཨེག་ཛེ་ཀུ་ཊིབ་ཀའུན་སི་ལར་ཀ་བཀྲ་ཤིས་རྒྱལ་མཚན་དང་ཡང་བྱང་ཐང་ལྗོངས་སི་ཨེ་སི་ཀ་བཀྲ་ཤིས་ཡག་སི་ལེ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཨེ་མེད་ན་འི་རེ་བའི་དགའ་སྟོན་པོ་མ་རྒྱལ་ལ་ཆ་ཅེས་སི་ཕི་ཡ་ང་ཏང་ཚང་མས་རོགས་ཁག་ཅན་ཅོས་ཏེ་ང་ཏང་སར་པঞ্ಚ་ནང་འགོ་པ་ཚང་མས་རོགས་ཨི་ཙམ་རྒྱལ་ལ་ཆེན་ཆེན་ཅིག་དང་ང་ཏང་ཨ་ཀ་ཁེབས་ན་ང་ཏང་བོ་ཌར་བོ་ང་ཏང་མན་སྟན་པོ་ཟེར་ན་བྱང་ཐང་པ་ཚང་མ་དེ་ནེ་མ་ནེ་ཅི་སར་ཐོག་ནེ་ཤ་ཞིག་ནང་དེ་ནེ་མི་འདྲ་མི་འདྲ་ཡོད་ཀྱག་ཟེར་ཤེས་པ་ནེ་དག་ས་ཚུགས་པ་དེ་ནེ་ང་ཏང་ཨིན་ན་ཟུག་པ་ང་ཏང་ཤ་ཞིག་ལ་སྐོ་ཡིན་དེ་ནེ་ཨ་ཟུག་པོ་རོ་པོ་ཟལ་མཛད་དེ་སྟིང་ནེ་དེ་ནེ་ང་ཏང་འི་ཚང་མ་ཅོ་ཅེས་སི་ཕི་ཡ་ ཕན་ཌིང་ནང་དེ་ནེ་ང་ཏང་དེ་ཚང་མ་མ་དེ་ནེ་མེད་དེ་ནོག་ཅི་ཟེར་ན་གོ་མ་ང་ཏང་མ་ཚེ་དཀོན་མོ་ཡོད་དེ་ནོག། ལ་དྭགས་ལ་ཡུ་ཊི་ཐོབ་པའི་སྟིང་ན་དེ་ནེ་དག་ས་ང་ཏང་གོ་མེན་ཊ་ཨོཕ་ཨིན་ཌི་ཡ་ཕྱོགས་ནེ་དེ་ང་ཏང་ཡུ་ཊི་ནང་དེ་ནེ་ང་ཏང་པེ་ནེ་100ལ་ཡོད་ཅེས་པོ་བཞག་སྟེ་དེ་རིང་ང་ཏང་རང་མི་ཤིང་ཚང་མ་དེ་ནེ་ཤ་ཡོག་ནེ་བཏང་སྟེ་དེ་ནེ་ང་ཏང་འདེམས་ཤོག་ཚུགས་པ་རྫོང་ཅེས་སེ་དེ་ནེ་དུས་སྐབས་ཐོབ་ཅེས་པོ་དེ་ནེ་བདེན་པ་རང་ཤེས་རིག་ལས་ཁུངས་ནང་གོ་མེན་ཊ་ཨོཕ་ཨིན་ཌི་ཡ་ནང་དེ་ནེ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་རང་སྐྱོང་ཚོགས་པ་ལ་སྙིང་ཐག་པ་ནེ་ང་ཏང་ཚང་མས་ཐུགས་རྗེ་ཆེ་གནང་བཀའ་དྲིན་ཆེ་ཞུ་ཅེས་ཨིན། དེ་ནེ་བདེན་པ་རང་དེ་ནེ་ཚེ་དབང་དཔལ་འབྱོར་སྐུ་མདུན་ཨིན་ན་ཟུག་པ་ང་ཏང་ཤེས་རིག་ལས་ཁུངས་གཅིག་པོའི་ནང་བྱང་ཐང་གཅིག་པོ་མན་པ་དེ་ནེ་ང་ཏང་རྒྱ་གར་ནང་པའི་ནང་དེ་ནེ་ཁོང་ཀལ་ཅར་མི་འདྲ་མི་འདྲ་མཛད་ད་ནོག། ཡིན་ཀྱང་དེ་ནེ་ང་ཞ་ཚང་མ་རང་སྐྱོང་ཚོགས་པའི་ནང་དུས་སྐབས་ཐོབ། ཡིན་ཀྱང་དེ་ནེ་ང་ཞ་ཅེས་དང་ཅེས་པོ་མ་ཉན་ན་མེད་པིན། དེ་ནེ་ཉེ་ཞ་རང་དཔོན་པོ་ཚང་མ་སེམས་ཉན་དགོས་ཤེས་འདུག་ཟེར་ཏེ་དེ་ནེ་ཁོང་ཡང་ཨ་ཟུག་མཛད་དེ་སྟིང་ན་ཞག་བདུན་ང་ཞ་ལབ། ཡིན་ཀྱང་དེ་ནེ་ང་དང་མ་རྒྱལ་ལ་ཞིག་མ་ལོབ། བ་ཀི་ཚང་མ་ཅིག་ཙམ་ལོབ་སྟེ་ཡོད། དེ་ནེ་དེ་ཚང་མ་མཛད་མཁན་ནང་དེ་ནེ་ཁོང་ཨིན། དེ་ནེ་ཁོང་ང་ཏང་ཚང་མའི་ཕྱོགས་ནེ་དེ་པ་རང་དེ་ནེ་སྙིང་ཐག་པ་ནེ། སྐྱོད་ཅུན་རི་སརཆ་མཛད་དེ་ཕྱག་ལས་མ་མང་པོ་ཞིག་མཛད་དེ་ནོག། དེ་ནེ་དང་པོ་རང་དེ་ནེ་སྒྲ་སྙན་ནི་ཀ་དེབ་ཞིག་འབྲི་ཡ་མཛད་ཅེས་པོ་དཀགས་པོ་རང་ཨིན་ནོག། ཨིན་ནའང་དེ་ནེ་ཁོང་ཕྱག་ལས་མ་གང་ཤན་ཅིག་མཛད་དེ་ནོག། དེ་བས་ང་ཏང་གང་ཤན་ཕྱག་དེབ་ཅིག་དགོས་ཤེས་སམ་དགོས་ཤེས་ཡོད་དེ་ནོག། དེ་ནེ་འི་དེབ་པོ་དེ་རིང་སྐུ་ནོར་སོ་གོ་ནེ་ཕྱག་ནེ་ང་ཏང་གདམ་ཀ་འགྲོ་ལ་མཛད་དེ་ནོག། ཡང་ང་ཏང་མ་རྒྱལ་རབས་སི་ནང་དེ་ནེ་ཞབས་ཏ།